ຢູ່ບ້ານຈັ່ງມາບໍ່? ສະບາຍດີພີ່ນ້ອງ ສະບາຍດີແລ້ວເດີຈ້າ. ປ້າບົວມາສະບາຍດີລອບໃກ້ທ່ຽງພີ່ນ້ອງຈ້າ. ສະບາຍດີເບິດສູ່ຄູ່ສູ່ຄົນເດີຈ້າເດີ. ຍິນດີຕ້ອນຮັບເຂົ້າສູ່ຊ່ອງແມ່ນ້ອງບອຍເດີຈ້າເດີ. ໃຜບອກໃຜເຂົ້າກ້ອງ? ຫຼານນ້ອຍກໍມາຫາເບິ່ງຕາມອງໆ. ໃຜບອກໃຜເຂົ້າກ້ອງ? ຊິແຕ່ງຢູ່ແຕ່ງກິນ ຖ້າລູກຊາຍໄຖນາກ່ອນພີ່ນ້ອງ. ບາດນີ້ວ່າງໆເລີຍ ວ່າງຈາກຂາຍກ໋ວຍຕຽວ ກໍຊິຝາກແຕ່ງຢູ່ແຕ່ງກິນກັບພໍ່ເພິ່ນຈ້າ. ມື້ນີ້ໃຫ້ພໍ່ນ້ອງບອຍມາຊ່ອຍແຕ່ງ ບໍ່ເອົາຄືມື້ວານນີ້ ປ້າບົວແຕ່ງຄົນດຽວບໍ່ທັນ ນ້ອງບອຍມາເລັ່ງກິນ ຫິວໆໆໆ. ນີ້ໃຫ້ພໍ່ເພິ່ນມາແຕ່ງຊ່ອຍຈ້າ. ໂອ້ຍ ຫຼານນ້ອຍກໍມາຫານີ້ພີ່ນ້ອງເອີຍ. ຈ໊ະເອ ຈູນາຄົນສວຍຈ້າພີ່ນ້ອງ. ບໍ່ເຫັນຊ້ຳບໍ່ຈັກເນາະ. ດຽວແປັບໜຶ່ງພີ່ນ້ອງ ດຽວຊິໃຫ້ເບິ່ງ ພໍ່ນ້ອງບອຍກຳລັງຕຽມ ວ່າພໍ່ນ້ອງບອຍເພິ່ນຊິເຮັດຫຍັງສູ່ລູກສູ່ເຕົ້າເພິ່ນກິນມື້ນີ້. ທ່ຽງນີ້ໄດ້ອະໄລໃຫ້ລູກກິນລະພໍ່ມຶງ? ສະບາຍດີປ້າລຸງກ່ອນ ເອີຍ ສະບາຍດີພີ່ນ້ອງກ່ອນເດີເຖົ້າ. ສະບາຍດີພີ່ນ້ອງ. ໄດ້ຫຍັງລະນີ້? ເຮັດຫຍັງ? ຊິເຮັດຫຍັງສູ່ລູກກິນ? ກຳລັງຄັນນ້ຳຢານາງຢູ່ພີ່ນ້ອງ. ນີ້ ຍ່ອງນ້ຳຢານາງ. ເຫັດອີຫຍັງອັນນີ້ ພີ່ນ້ອງ? ເຫັດຫຍັງ? ເບິ່ງເດີນີ້ ຊິໄດ້ອ້ອມເຫັດນີ້ລະ. ຊິອ້ອມເຫັດບໍ່? ເຫັດບົດອອກໄດ້ດຽວນີ້. ເພິ່ນຊິອ້ອມເຫັດກະດ້າງພີ່ນ້ອງ ຫຼືວ່າເຫັດບົດນັ້ນແຫຼະພີ່ນ້ອງ. ນີ້ເພິ່ນຕຽມ. ຮ້ອງຄືກັນຢູ່ບໍ່ທາງພຸ້ນກໍໄດ້? ອ້ອມເຫັດບົດ ຫຼືວ່າເຫັດກະດ້າງ ຖ້າລູກໆຈ້ະ. ມື້ວານແກງໜໍ່ໄມ້ ມື້ວານເມນູແກງໜໍ່ໄມ້ ມື້ນີ້ແມ່ນເມນູອ້ອມເຫັດ. ເສັດຮຽບຮ້ອຍ ນ້ຳຢານາງເສັດແລ້ວພີ່ນ້ອງ ເຫຼືອແຕ່ແກງບາດນີ້. ນີ້ ເອົາມາຖ້າເບິ່ງ ພໍ່ນ້ອງບອຍເພິ່ນຊິປຸງແກງໃຫ້ພີ່ໃຫ້ນ້ອງເບິ່ງ ເປັນຕາແຊບ ຫຼືຊິເປັນແນວໃດລະພີ່ນ້ອງ. ມາລໍຕິດຕາມຊົມເບິ່ງເດີຈ້າ. ພໍ່ຄົວ ພໍ່ຄົວຫົວປ່າ ກຳລັງຊິອ້ອມເຫັດບົດຖ້າລູກຊາຍເພິ່ນ. ອ້າວ ໝໍ້ກະພົດໂດງໆໆ ແຊບໆເດີເຖົ້າ ສຸດສີມືເດີ. ລຸ້ນເບິ່ງແຊບຢູ່ບໍ່ລະ? ແຕ່ເກົ່າແກງເຫັດບົດແຊບເດ້ເນາະ. ແຊບບໍ່ແຕ່ເກົ່ານະ? ແຊບໆ. ໂອ້ຍ ແກງແຕ່ເກົ່າແຊບ ແກງຕອນນີ້ມັນກະຊິແຊບຫັ້ນແຫຼະເນາະພີ່ນ້ອງ. ແນ່ນອນມັນບໍ່ແຊບເນາະພີ່ນ້ອງ. ກ່ອນອື່ນຕຳເຂົ້າເບືອກ່ອນເດີ ປົກໆກ່ອນ. ປົກໆກ່ອນບໍ່? ນີ້ຕຳເຂົ້າເບືອກ່ອນ. ເອົາລະຂັ້ນຕອນພີ່ນ້ອງ. ມື້ວານແມ່ນ້ອງບອຍປົກໆໆ ມື້ນີ້ພໍ່ນ້ອງບອຍປົກໆ. ປ່ຽນພໍ່ຄົວບາດນີ້ ປ່ຽນພໍ່ຄົວ ເປັນພໍ່ຄົວແລ້ວ ແມ່ນແມ່ຄົວບາດນີ້ພີ່ນ້ອງ. ເຮັດອີ່ຫຍັງກໍຕ້ອງລີບຟ້າວເຮັດໃນຊ່ວງອັນເວລາທ່ຽງແນວນີ້ພີ່ນ້ອງ ຢ້ານລູກຄ້າມາ. ຄັນລູກຄ້າມາຄືເຮັດອີ່ຫຍັງກໍແມ່ນວາງຖິ້ມເລີຍ ຕ້ອງຫັນໄປເຮັດໃຫ້ລູກຄ້າກິນກ່ອນ. ເອົາແຫຼກຫຼາຍມັນຊິເຜັດເນາະພີ່ນ້ອງເນາະ. ອັນໜຶ່ງ ພິກກະເຜັດເຜັດ. ຕຽມ ກໍໄດ້ເອົານ້ຳຢານາງໄວ້ຊ້ຳບໍ? ໄດ້ຢູ່ດອກ. ເດັດ ໃຜຈອງຂ້ອຍເດ້. ເດັດໄດ້ບໍ່ຜັກອີ່ຕູ່? ນ້ຳຢານາງເພິ່ນປຸງຂຶ້ນ ຈອງຫາຍໜ້ອຍ ໃສ່ເຕົາຖ່ານ. ມື້ວານນ້ອງບອຍເລັ່ງແກັດເລັ່ງແກັດ ນ້ອງບອຍຫິວ. ມື້ນີ້ຄືຊິບໍ່ໃຫ້ຫິວດອກພີ່ນ້ອງ ຕຽມຖ້າແລ້ວ ຕຽມໄວ້ເບັດເສັດ ກໍລໍແຕ່ພວກເພິ່ນຂຶ້ນມາ. ມັນສົດຢູ່ດອກ. ເພິ່ນວ່າແກງເຫັດບົດ ໃຫ້ລູກລິງສົດ ລອງເບິ່ງດູເນາະພີ່ນ້ອງ. ແກງເຫັດບົດໃຫ້ລູກລິງສົດ. ເອີ ມັນຮ້ອນຕິບາດນີ້. ແກງເຫັດເຜາະກໍໃສ່ໝໍ້ອອເຈາະ ແກງເຫັດບົດໃຫ້ລູກລິງສົດ. ໂອ້ຍ ເອົາມາແຕ່ໃສເນາະເຖົ້າເນາະ. ໄດ້ຍິນເພິ່ນເວົ້າ ແມ່ນຄືເພິ່ນວ່າບໍ່? ເຂົ້າເບືອລົງ ຂັ້ນຕອນເຂົ້າເບືອລົງແລ້ວໄດ໋ ນ້ອງເອີຍ. ເຮັດອົວຕົວ ອົວຕົວ ແລ້ວໃສ່ເຂົ້າເບືອແລ້ວເນາະພີ່ນ້ອງ. ເຮັດອົວຕົວ ອົວຕົວ ອ້ອມເຫັດບົດ ມັນກໍຄ້າຍໆກັບແກງໜໍ່ໄມ້ຫັ້ນແຫຼະເນາະ ສູດດຽວກັນ ສູດດຽວກັນ. ສຽດາຍເມື່ອວານບໍ່ມີເຫັດບົດໃສ່ເນາະ ເພິ່ນມາຂາຍມື້ນີ້ ແມ່ນ້ອງບອຍກໍເລີຍຊື້ໄວ້ເຫັດບົດກໍໄດ້ ເຫັດບົດກໍເຫັດບົດ ໃສ່ຜົງນົວກ່ອນ ອັນເຂົາເຈົ້າປູກຫັ້ນແຫຼະພີ່ນ້ອງ ໃສ່ນິດໆ ພໍລະເຖົ້າ ພໍ ພໍ ໃສ່ຫຼາຍນົວຫຼາຍ ໃສ່ໜ້ອຍກໍນົວໜ້ອຍເນາະພີ່ນ້ອງ ຜົງນົວນະ ຂັ້ນຕອນຕໍ່ໄປ ບໍ່ແມ່ນກໍໂຄສະນາໃຫ້ເພິ່ນເດີ ບໍ່ກິນລະຄາປາແດກຫາຍ ຄາກິນປາແດກຂວດ ລົງໄປ ບໍ່ເອົາຫຼາຍເນາະພີ່ນ້ອງ ມັນຊິເຄັມ. ກໍເບື່ອໜ່າຍກ່ອນບັດນີ້ ຈັ່ງວ່າກັນ ກຶດໄປກ່ອນ ດຽວເອົາຜັກອີ່ຕູ່ ໃສ່ ເອົາຫຍັງເຮັດສົ້ມໃສ່? ຮະ? ມີຫຍັງເຮັດເປັນສົ້ມມັນບໍ່? ໝາກເລັ່ນ ມີຢູ່ ຜັກຕິວ ຢູ່ໃສ? ຢູ່ພຸ້ນ ໄປເກັບເຖາະແມ່ ດຽວຊິໄປເອົາເດີ ໃຫ້ແມ່ນ້ອງບອຍເບິ່ງຖ້າເດີ ໄປເກັບຜັກຕິວມາໃສ່ແລ້ວເນາະພີ່ນ້ອງ ແກງເຫັດ ກ່ອນ ຜັກຕິວທາງລຸງພໍ່ນ້ອງບອຍເອົາມາປູກ ປູກງ່າຍໜຶ່ງ ໄປເກັບມາໃສ່ຊັ້ນ ມັນກຳລັງອອກ ໄປກ່ອນ ໄປເອົາຜັກອີ່ຕູ່ ອັນນັ້ນກ່ອນ ໄປເກັບຜັກຕິວກ່ອນພີ່ນ້ອງ ຈັ່ງມາຊິມນຳກັນພີ່ນ້ອງຈ້າ. ຜັກຕິວມາແລ້ວພີ່ນ້ອງ ຜັກຕິວ ຜັກຕິວພໍ່ນ້ອງບອຍປູກໄວ້ກຳລັງງາມ ຜັກຕິວກໍໄດ້ປູກເອົາໄດ້ດຽວນີ້ນະ ຍັງບໍ່ໄດ້ໄປກິນເກັບໄກເນາະພີ່ນ້ອງ ໂອ້ຍ ເຂົາເບື່ອໜັງ ນັ່ງກົ້ນແລ້ວ ເຂົາເບື່ອໜັງ ໃສ່ລົງໄປເລີຍເຖາະ ເອີ ປອດ ມັນສົ້ມໄປເລີຍ ພໍດີກິນ ອົວຕົວເລີຍ ຄັກຂະໜາດເນາະ ອ່ອມເຫັດກໍເປັນຈັ່ງຊີ້ລະ ໃຫ້ມັນອົວຕົວ ອົວຕົວແບບນີ້ລະຈັ່ງເປັນຕາກິນ ຄວັນຂະໂມງໂຊງເຊງ ພີ່ນ້ອງແນມບໍ່ເຫັນດອກ ຊິມເບິ່ງ ຊິມເບິ່ງກ່ອນ ແຊບຢູ່ບໍ່? ເຂົາເບື່ອຫຼາຍ ນົວບໍ່ພໍ? ພໍແລ້ວນົວນະ ເບິ່ງລູກສາວກໍຢາກຊີມ ລູກສາວມູມູບໍ່ຊີມເດ້ ເຜັດລູກ ຊື່ລູກສາວຂ້ອຍຊື່ວ່ານ້ອງມູມູ ນ້ອງມູມູເດີພີ່ນ້ອງ ຜັກຕູ່ລົງບາດນີ້ ໃສ່ຜັກອີ່ຕູ່ລົງໄປ ໃສ່ໃບແມງລັກ ຫຼືວ່າຜັກອີ່ຕູ່ຫັ້ນແຫຼະພີ່ນ້ອງ ຂາດບໍ່ໄດ້ເລີຍ ແກງເຫັດ ປິດໄວ້ໜ້ອຍໜຶ່ງພີ່ນ້ອງ ຈັກໜ້ອຍ ຖ້າຕິດຕາມເບິ່ງ ໝູ່ນ້ອງບິກນ້ອງບອຍຂຶ້ນມາບາດນີ້ ແກງ ພາລະກິດແກງເຫັດຂອງພໍ່ນ້ອງບອຍ ລໍແຕ່ລູກໆມາກິນພີ່ນ້ອງ ໂອເຄ ດຽວຖ້າລໍເບິ່ງວ່ານ້ອງບິກນ້ອງບອຍຈະມາກິນຕອນໃດ ຫຼືວ່າໂທເອີ້ນບໍ່ເຮີ້ຍ ໂທເອີ້ນໂລດເນາະ ມັນຮອດເວລາແລ້ວ ມາ ດຽວໂທເອີ້ນລູກກ່ອນພີ່ນ້ອງ ຈັກໜ້ອຍຈະມາກິນແກງເຫັດນຳກັນເດີຈ້າພີ່ນ້ອງຈ້າ. ລົງມືພີ່ນ້ອງ ລູກໆກໍມາພ້ອມໜ້າພ້ອມຕາກັນເລີຍ ກິນເຂົ້າທ່ຽງ ສະບາຍດີ ສະບາຍດີ ມາຊີມແກງເຫັດບົດຕອນທ່ຽງນຳນ້ອງບິກນ້ອງບອຍເດີພີ່ນ້ອງ ອາຫານທ່ຽງພໍ່ເພິ່ນເຮັດຖ້າ ຄື ແກງເຫັດບົດ ອ່ອມເຫັດບົດ ພີ່ນ້ອງຈ້າ. ໂອ້ ຫິວ ສາມເຖິກຫິວ ເປັນໃດ ແຊບຢູ່ ຍັງຢູ່ນີ້ບໍ່? ສ່ວນແມ່ນ້ອງບອຍຊິບໍ່ໄດ້ກິນນຳລູກໆດອກ ເພາະວ່າກິນເຂົ້າເຊົ້າຫວ່າງສວຍໆນີ້ພີ່ນ້ອງ ຍັງບໍ່ທັນໄດ້ຫິວປານໃດ ໃຫ້ລູກໆເພິ່ນກິນກັນ ກໍບອກກໍຂາຍຂອງໄປ ເພື່ອງອອກແລ້ວ ກັບໄຮ່ໂຕມັນຂາຍໄປເລີຍ ໄກມັນ ຂາຍແລ້ວໄປແລ້ວ ທາງລຸ່ມນະ ຮອດຫົວເລີຍ ໃສ່ຕອນນັ້ນແລ້ວກະພັກຜ່ອນ ເມົາຈົນໃຫ້ມັນແລ້ວ ພໍຊິຊ້ອນຄັນ ຊ້ອນຄັນໄປໝົດໃນໂຕໄຖ. ມື້ແລງປະມານ 3 ໂມງກວ່າໆ ພາແມ່ໄປຕະຫຼາດແລງແດ່ເດີ ພາແມ່ໄປຕະຫຼາດໃນຕອນແລງ ຂອງຂາຍເບິດ ມາລຸງມາກິນເຂົ້ານຳຫຼານນີ້ລຸງມາ ເພິ່ນມາຖາມຂາຍລູກປາໃຫ້ພີ່ນ້ອງ ມາ ກິນແລ້ວຍັງໄດ້ມາເອົາ ແກງເຫັດບົດ ແກງເຫັດບົດ ໃຫ້ລູກໆສົດບໍ ໂອເຄ ພີ່ນ້ອງຈ້າ ຍັງ ເອົາເປັນວ່າ 2 ມື້ນີ້ນະ ແມ່ນ້ອງບອຍກໍຊິເກັບພາບບັນຍາກາດຍາມທ່ຽງໆໄວ້ສ່ຳນີ້ກ່ອນເດີພີ່ນ້ອງຈ້າ ຝາກກົດໄລ ກົດແຊ ກົດຕິດຕາມໃຫ້ປ້າບົວ ເປັນກຳລັງໃຈໃຫ້ປ້າບົວ ແລະ ຄອບຄົວແດ່ເດີຈ້າເດີ ສະບາຍດີ. ສະບາຍດີ. ບິກຊີເມື່ອຍຫ້ອຍເລີຍ ບິກຊີ.